Pin o sun no ta. Ba tha o cha da mu o wi ko ko da pa we ka ta ke ton no. O wi na o cha da mu cha lo da. တပည့်တော်ယၤ ဂေါတမ ကျိုက်ကဆာ ကရုံယို နာဂဝါ အခူတၢ် အိၣ်အါမး မပျၢ်သၣ် စုံလၢဂိၣ်နီၣ်ထံနီၣ် မွဲနၢၣ် အဝဲသၣ်အိၣ်မသ့လဲၣ်။ အဝဲလွဲဒၣ် ဆၢအဝဲနီၣ် ပာ်သၣ်ဆါအိၣ် တဂၤမုၢ်သၣ်တၢ် ပုၢ်သၣ်နီၣ် ပာ်သၣ်ဆါနီၣ် အဝဲလွဲမသ့လဲၣ် ကၢ်အိၣ်ဒံး တဂၤမုၢ်သၣ်လွဲဒၣ် ပျၢ်စု ကျိုက်ကဆာ ကရုံ နကိး ဂေါတမ န့ၣ် အလွဲဒၣ် အဝိဇ္ဇနီယ လှည့်ပတ်ခြင်း အတတ်ပညာ မျက်လှည့်ခြင်း အတတ်ပညာ လွဲဒၣ် နစဲးအနီၣ် နယူၤစဲးအနီၣ်ဒံး လွဲဒၣ် နအိၣ်သံး နမစံၣ်ဝဲသၣ် နမဒါကပၢဝဲသၣ်စုံ နမလဲၤအသီခမ့ၣ်လီၤကျံလီၤချါနၤလီၤ။ ယၤယၤ နစံၣ်ညိယဲလီၤဝါဟိ အဝဲလီၤကၢ်နီၣ်လီၤ တဂၤမုၢ်သၣ်တၢ် ပုၢ်သၣ်နီၣ် အဝဲနီၣ် မဟိနီၣ် ပာ်ဝဲကတၢၢ်ကနီၣ် ဆိကမိၣ်ဝဲစ့ၢ် အဝဲအစံၣ်ညိဝဲ ကျိုက်ကဆာ ကရုံနီၣ် ယဲၢ်နီၣ်ဒံးလမၤဘၣ်အီၤဝါဟိနီၣ်ဒံး အဝဲနီၣ် ကၠီမုၢ်ဒၣ် ကျိုက်ကဆာ ကရုံပျၢ် အဝဲပျၢ် ကျိုက်ကဆာ ကရုံစုံနီၣ် အဝဲသဘောကျနီၣ်က့ တဂၤမုၢ်သၣ်တၢ် ပုၢ်သၣ်နီၣ် ယၤယၤ တဂၤမုၢ်သၣ် ထီၣ်လီၤလၢဖုလီၤ အဝဲအဲၣ်အဲၣ်လီၤ အဝဲအဲၣ်ဝဲနီၣ်ဒံး ယၤယၤ တဂၤမုၢ်သၣ်နီၣ် သၣ်စီစ့ၢ် မဲာ်တၢ်ကတိၤလဂၤယိာ်မဲာ် ယစံၣ်ညိကွဲးကွဲးယၤ အန့ၣ်လၢခွဲးခွဲးယၤ ဆၢအီဆၢ ယမၤပျံၤကၠိတၢ်ပၢၢ်လီၤကျံလီၤ ယမပျၢ်သၣ် ကျိုက်ကဆာ ကရုံ မဒါအီသၣ်စုံနီၣ်ဖုလဲၣ် အဝဲအဲၣ်ဝဲနီၣ် လွံၢ်ဖိခွါ ဖိခွါဧၢ နထီၣ်ပျၢ် ကျိုက်ကဆာ ကရုံ ဂေါတမ န့ၣ် ထဲအပၢ်ယၤယၤ ကမိၣ်ကလီၤအီစိအသးလၢ တၢ်မူသဲးဂ့ၤနံၤ မတၢ်ယၤလဲၣ် မီၣ်တူမီၣ်တၢ်သဲး ကၠၢ်ကၠၢ်နါနါယၤဧၢ တဂၤမုၢ်သၣ်တၢ် ပုၢ်သၣ်နီၣ် အဲၣ်ဆ့မးသိး ဂ့ၤယၤမိၢ်လွဲဒၣ် တၢ်ပၢ်သံအိၣ်လံ အိၣ်သးနလၢယနံၣ်ငါလီၤ ပဂ့ၤထဲခီထဲသံ အမိၢ်သိမီၣ်တၢ် ယမထီၣ်ပျၢ်ကျိုက်နံၤလွဲဒၣ် အဝဲလဲၤထီၣ်နီၣ်တၢ် ထုံးကျိုက်အိၣ်နီၣ် အ့ၣ်အ့ၣ်လွဲယမိၢ်ကွဲးကွဲးဒၣ် ပာ်ဝဲကတၢၢ်ကတိၤ ယမလဲၤထီၣ်လီၤပျၢ်အန့ၣ် အဝဲထီၣ်ဒၣ် လၢတဂၤဖိ နမလဲၤကလဲၤလဲၣ် ယမထီၣ်ပျၢ်ကျိုက် နီၣ် နမထီၣ်ပျၢ်ကျိုက် ထီၣ်ဟဲ ထီၣ်ဟဲလွဲဒၣ် အိၣ်ယထီၣ်ဒံး ယမိၢ်ကချါ မိၢ်မိၢ်ဒံး ယကၠီဝဲဒံး ယပျံၤမအိၣ်ယၤ နဒၣ်ပျံၤဝဲဒံး အိၣ်တၢ်လၢမိၢ်မိၢ်သိး ယလဲၤဆူၣ်နၤ ယမိၢ်ကချါဝဲသိး အိ ကၢ်နီၣ်ဃီဧါ ဝဲလွဲ အမဲာ်ကၢ်နီၣ်ကၢ်ယိာ် ယမလီၤလိပျၢ်န့ၣ် နမိၢ်အီၤမုၢ်နီၢ်နီၢ်အိၣ် နဆူၣ်မိၢ် နဆူၣ်နၤ နမိၢ်ကချါစ့ၢ် နလဲၤပျၢ်ကျိုက်သံအီၤသံအီၤ ကဲလီၤလၢဝဲစ့ၢ် နီၢ်အိၣ် ယမလီၤလိပျၢ်န့ၣ် လဲၤထီၣ်လၢကျိုက်ကဆာ ကရုံအိၣ် ဂေါတမနီၣ် ဘၣ်နီၣ်သုထံ ဘၣ်နီၣ်သုထံနီၣ်အိၣ် မုၢ်ကၠိုက် က့ၤဟိနီၣ်ဒံးနၢ်လဲၣ် ထဲအပၢ်ယဲၢ်ယၤနီၣ်အိၣ် ကဲလီၤကပူၤစိဝဲလၢလၢ ယမိၢ်ဂ့ၤနီၣ်ထံလီၤကၢ်နီၣ်ဘၣ်လီၤ အိ လွဲဒၣ်မဲာ် ပာ်ဝဲကတၢၢ်ကတိၤ ယဲလီၤကၢ်နီၣ်ဒံး မဲာ် ကျိုက်ကဆာ ကရုံဂဲၤမဘၣ် ဟဲ နဆူၣ်နၤ နမိၢ်ကချါနီၣ် နထီၣ်စီဝဲမဲာ် မဲာ်ဝဲအီၤ မဲာ်ကၠိုက်ကဲလီၤလၢဘၣ်အီၤဒံး မဲာ်ယမိၢ်အီၤဖုအီၤသုသဲး မ့ၢ်န့ၣ် ပိာ်နီၣ်မးမလဲၣ် ဟါအါ လဲၤလၢဘၣ်ဝဲဒံး နလဲၤယနံၣ်ဂၤ နမိၢ်အီၤဖုအီၤစိနီၣ် အီၤနံၣ်ဂၤကးကးဘၣ်ယၤလွဲဒၣ် လွဲဒၣ် ဘၣ်နီၣ်ဘၣ်ယၤန့ၣ် လွဲဒၣ် လဲၤလၢယမိၢ်အီၤဖုအီၤမ့ၢ်သုသဲးအပူၤဒံးမနၤယၤ ပူၤဝဲပူၤဝဲလွဲဒၣ် လဲၤထီၣ်စီ လဲၤထီၣ်စီကၠၢ်ယၤနီၣ် လဲၤထီၣ်စီကၠၢ်နီၣ် လဲၤထီၣ်ယၤ ဂေါတမ ကျိုက်ကဆာ ကရုံလွဲဒၣ် က့ၤထဲအပၢ်ယဲၢ်ယၤ လီၤကပူၤစိဝဲလၢလၢယမိၢ်ဂ့ၤနီၣ်ထံ စဲးအီၤကျိုက်ကဆာ ကရုံသ့ၣ်ယၤလီၤ အဝဲဂဲၤမဟိနီၣ်ဒံး ပာ်ဝဲကတၢၢ်ကတိၤ တၢ်တိၤကၠၢ်နီၣ် လၢနီၣ်ဒံး တဂၤမုၢ်သၣ်ဂ့ၤနီၣ် အပသၣ်အမဲာ် အိမ်နံပါတ် ရပ်ကွက်အမည် လၢပာ်ဝဲလၢနီၣ်ဒံး မကျိုးထိုက်သောသတ္တဝါ တဂၤမုၢ်သၣ် မကျိုးထိုက်သောသတ္တဝါ ဖြစ်တဲ့အတွက်ကြောင့် ယလင့်ဘၣ်လၢစ့လီၤ ယကဲထီၣ်ကျိုက်ထုးပါ ဘၣ်ဆၣ်လဲၣ် သးဝံထံဒိၣ် ရပ်ကွက်အမည် ပသၣ်အမည် ဂိမ်းနံပါတ် ယတသ့ၣ်ညါဝဲအကျိုးအိၣ်နီၣ်မဲာ် ယတသ့ၣ်ညါဝဲကလုာ်ဝဲ ယဘၣ်ဆၣ်လဲၣ် နါတံၢ်ဆီထါဒံး ခဲထါထါ ယလံၣ်ဖျူၣ်လီၤကျံလီၤ ယလံၣ်ဘါလီၤကျံလီၤ အယုတ်ဆုံးအဖြစ် နါလါသ့ၣ်မး ယမလီၢ်အသးကၢ်ဝဲဒံး ယလီၢ်သ့လၢစ့လီၤ ယသ့ၣ်ညါလီၤကျံလီၤ ပာ်မးမဃိန့ၣ် သးဝံထံဒိၣ်လၢဒိၣ်လီၤ ရပ်ကွက်သ့ၣ် လမ်းနာမည်သ့ၣ် ပသၣ်အမည်သ့ၣ် အိၣ်တၢ်လီၤ ဂိမ်းနံပါတ်သ့ၣ် ယတသ့ၣ်ညါဝဲအိၣ်နီၣ်မဲာ် အနိ ဘၣ်ခါနီၣ်ဒုး ပာ်ဝဲကတၢၢ်ကတိၤနီၣ် တဂၤမုၢ်သၣ်ပ့ၤပျၢ်နီၣ်ဒုး အဝဲလီၤကညးလူဂ့ၤနီၣ်တၢ် ကျိုက်ကဆာ ကရုံနီၣ် ဂဲၤလီၤနီၣ် အဝဲသ့ၣ်ညါဝဲ တဂၤမုၢ်သၣ်နီၣ် ဆိကမိၣ်မသ့လဲၣ် ပ ပႃႇဝႄႇၵႃႈတၵ်ႉၵတူင်ႇယဝ်ႉ မႄႈတိတ်ႉထိၶူးၸုင်ႇၼေႃႈဢူႈ။ ၸိၵူႈၵူၺ်း တိတ်ႉထိၼေႃႈ ၽႂ်မသီႇယႃႉဝႃႈဝႆႉ ဢုင်ႇတႃႇလေႃႇသီႇဢေႃႈ ၽႂ်မၵႄႈယႄႈႁူၼ်ၼေႃႈတီႈ ဘိသူ ၽႂ်ၵႄႈယႄႈၼေႃႈ ယမပဵၼ်ဢသႃႇ ပႃႇဝႄႇၵႃႈတၵ်ႉၵတူင်ႇသေ မတႃႇဢွင်ႇဢသႃႇသူင်ႇသေ တၵႃႇမုသႃႇၼေႃႈ ဢွင်ႇၵႄႈတႃႇလူႉဢၶွင်ႇ လူၺ်ႈတႃႇပႃႇဝႄႇၵႃႈတၵ်ႉၵတူင်ႇယူႇ မႄႈဢုသုတ်ႉၶျူဝ်ႉ သူင်ႇယၵႃႇၼႂ်းဝူင်ႈ သႄႉၼေႃႈတီႈ ဢလႃႇ ၼႃႇ ဢယိုဝ်းၼႃႇ မလႄႈၵႃႈလႄႈလူၺ်ႈလႃႇ ၸၵ်ႉၵၶျႃႇၵုင်ႇထုင်ႉယဝ်ႉ ဢေႃႈ ပႃႇဝႄႇၵႃႈတၵ်ႉၵတူင်ႇမႃး သႃႇဒူႇ သႃႇဒူႇပၢႆႇ မႄႈၵႄႈပႃႇလႄႈၵႃႈလႄႈ ၵေႃးတမလႄႈၵႃႈ ယၸုမူႇမႄႈ ဢိၼ်ႇၼမ်ႇပႃႇလႄႈ ၶျၼ်ႇၼမ်ႇပႃႇလႄႈ ယလူဝ်ႇၼေႃႈမႄႈ ၵႄႈပႃႇလႄႈၵႃႈလႄႈတႄႉ ယႃႇယႃႇဢူႈ တၵႃႇမုသႃႇၼေႃႈတႃႉ လႄႈ ၸွႆႈသူင်ႇလႄႈ ဝူင်ႈၼေႃႈ ၶျုၼႃႇတႄႉယႃႇၼေႃႈ တၵႃႇမုသႃႇၼေႃႈ သုင်မေႃၵႃႈမေႃၼေႃႈလႄႈ ဢေႃႈ တႃႇဢွင်ႇသွင်ၶႃႈသူင်ႇ ပၶႄႇသွင်ၶႃႈသူင်ႇ ၵႃႈသွင်ၶႃႈသူင်ႇ သႃႇမေႃၼေႃႈ သႃႇတုသေႃႉၼေႃႈ ပႃႇဝႄႇၵႃႈတၵ်ႉၵတူင်ႇၼေႃႈ သႃႇတုလေႃႈ ပႃႇဝႄႇၵႃႈတၵ်ႉၵတူင်ႇ တၶႃႇတႄႉပႄႈ ထုတ်ႉတလောက်သႄႉၼေႃႈ ၶျူးတၵႃႇမုသႃႇလေႃႈ အယုတ်ႉတ အနတ္တ အမျိုးမျိုးလေႃႈ ၼႆႉ ဘာမှမဟုတ်တဲ့ ၵေႃးတမ ၸၵ်ႉၵၶျႃႇၵုင်ႇ ၼၵူႈၵူၺ်းၸႃႉၼေႃႈ ဝႃႈၶျူးၶျူး အမျိုးမျိုးလေႃႈ တၵႃႇမုသႃႇၼေႃႈ လူႇ ဢသႃႇသျွင်းသေ ပႃႇဝႄႇၵႃႈတၵ်ႉၵတူင်ႇယူႇ လူႉယႃႇသီႇယႃႇ ၸၵ်ႉၵၶျႃႇၵုင်ႇ ဢၶႃႈ ယတႃႇဢွင်ႇတႃႇဢေႃႈ အမျိုးမျိုး ယၸိၼ်ႇယၵူႈၵူၺ်း အမျိုးမျိုး ဢၶႃႈၶျူးဢႅၼ်ႇၸႂ်ႈၼေႃႈ လူႇ တၵႃႇမုသႃႇၼေႃႈ လူႇ ဢသႃႇလမေႃၼေႃႈ မီးထီႉလွင်ႈ ၸၵ်ႉၵၶျႃႇၵုင်ႇ လူဝ်ႇဢႅၼ်ႇဢူႈ မူႇၶူႇၼေႃႈယဝ်ႉ လူဝ်ႇတႃႇမသီႇလႄႈၸႃႉဝူႈတီႈ န ပရိသံ ဝိလေႃးမၼိ န ပရိသံ ၵတၵတံ အတ္တနော ဝါ အဝိက္ခိယ ၵတာနိ အၵတာနိ စ ပရိသံ သူတစ်ပါးတို့၏ ဝိလေႃးမၼိ မိမိအပေါ် မလွဲအောင် စောစောကားကား ပြောကြားလာတဲ့ စကားရုပ်တို့ကို န အဝိက္ခိယ မကြင်မနာ စိတ်ဝင်မှန်၍ အောက်မေ့ဆင်ခြင်၍ မနေရ။ တၵႃႇမုသႃႇၵေႇ ပႃႇဝႄႇၵႃႈတၵ်ႉၵတူင်ႇ လေႃႇၶျႃႉၼၼီႇ လမႆႈမႆႈတီႈမွဲၵေႇ ၶျူးၸႂ်ၼႃႇ လမႆႈမႆႈတီႈမွဲၵေႇ ၶျၸူးၸႂ် ၸၶျၢႆလၽႃႇၼေႃႈ ဢူဝ်းမွဲဝႆႉတႃႇ တၵႃႇမုသႃႇ ၽုင်ၵဝ်ႇထႃႇလၶေႇ တၵႃႇမုသႃႇ ဢေႇ ၽုင်ၵဝ်ႇထႃႇ ၶျၸူးၶျၸႂ်လၽႃႇၼေႃႈ ဢူဝ်း တၵႃႇမုသႃႇ မႃးထွင်ႇ ၶျပုတ်ႉၶျပႃႉၼေႃႈ ဢူဝ်း မလွင်ႈထုင်ႉ မလွင်ႈဝၢႆးဝႆႉ ၼႂ်းဢၵွင်ႇၼေႃႈသေလေႃႈ။ တၵႃႇမုသႃႇ တၵႃႇမုသႃႇၼေႃႈ ၸၵ်ႉၵၶျႃႇၵုင်ႇ လေႃႇဢၢႆႈတႃႇ တၵႃႇမုသႃႇ တၵႃႇမုသႃႇ ပႃႇဝႄႇၵႃႈတၵ်ႉၵတူင်ႇ ၶျူးၼႃႇၸႂ်ၼႃႇ ၶႂ်ႈဢမျိုးမျိုးမႄႈ ၼၶျူးမူႇလၶေႇ ၼၶျူးမူႇ တုပၶျူးလၸႂ်ၼႃႇလေႃႈတီႈ ၼၽူႈၵလူဝ်ႇၼေႃႈတီႈ လီၽျူႉယူႇၽျူႉဝႆႉလူၺ်ႈတႃႇ ၼၽူႈၵလူဝ်ႇယႃႇယႃႇ မလွင်ႈထုင်ႉ မလွင်ႈဝၢႆး ဢႃႇဢႃႇၼေႃႈတီႈ ယႃႇယႃႇ ၼၶျူးမူႇၼေႃႈ မလွင်ႈမႃးႁူဝ် လူဝ်ႇဝႃႈၸႃႉၼေႃႈလထီႇ တၵႃႇမုသႃႇ တၵႃႇမုသႃႇၼေႃႈ။ ပရိသံ သူတစ်ပါးတို့၏ ၵတၵတံ ပြုအပ်မပြုအပ် အရာရာကို ကောင်းမှုမကောင်းမှုတို့ကို န အဝိက္ခိယ အလွတ်တကူ ဂရုပြု၍ အောက်မေ့ဆင်ခြင်၍ မနေရ။ ပႃႇဝႄႇၵႃႈတၵ်ႉၵတူင်ႇ မႃးၶျပုတ်ႉတီႈ လမႃးၶျပုတ်ႉဝႃႈတီႈ ၼပႃးၸႅင်ႈသုတ်းသွင် ၼပႃးၸႅင်ႈၶျူးမူႇဢၵွင်ႇဢီႈ တၵႃႇမုသႃႇ ပႃႇဝႄႇၵႃႈတၵ်ႉၵတူင်ႇ ဢၶျပုတ်ႉဢူဝ်းဢႃႇလဢူဝ်းဢႃႇ ၼပႃးသုတ်းသွင် ၼပႃးၸႅင်ႈဢွင်ႇၶူႉၼီႇ ၼဢွင်ႇၶူႉၼီႇသီႇၸႂ်ပူႇတီႈ ၼၶျပုတ်ႉမလွင်ႈသွင်ႇ ၼၶျပုတ်ႉမၵၢႆႇၵုင်ႇ ၼၽူႈၽၢႆႇၸႂ် မလွင်ႈထုင်ႉ မလွင်ႈဝၢႆး ၸဝ်ႈဝူႇတႃႇၵူႈၸုင်ႇၼေႃႈ ပႃႇဝႄႇၵႃႈတၵ်ႉၵတူင်ႇ မႃးၶျပုတ်ႉတီႈ လမႃးၶျပုတ်ႉတီႈ မႃးၶျတိတ်ႉပႃႉတီႈ ၶႄႇမႃးၼမႆႈ ၼၸႅင်ႈၶျူးမူႇ ဢၵွင်ႇၸႃႉၼေႃႈ ၸႃႉဝူႇတီႈ မၼီႇမၼုတ်ႉသလၵၼေႃႈတီႈ ဢေႃးထွင်ႇဢေႃးလွင်ႈပႃႇ မႄႈမႃးၶျပုတ်ႉ မႃးၶျတိတ်ႉပႃႉ ၼၸႅင်ႈၶျူးမူႇသီႇၸႃႉဝူႇတီႈ ၼၵလူဝ်ႇလွင်ႈထုင်ႉလွင်ႈဝၢႆးဢေႃႈ။ ၸဝ်ႈဝူႇတႃႇၶျူးမူႇလၶေႇ တၵႃႇမုသႃႇ ၸႃႉၼေႃႈလထီႇ တၵႃႇမုသႃႇ တၵႃႇမုသႃႇၼေႃႈ။ အတ္တနော ဝါ မိမိသည်သာလျှင် ၵတာနိ စ ပြုအပ်သော ကောင်းမှုသည်လည်းကောင်း၊ အၵတာနိ စ မပြုအပ်သော အကုသိုလ်အမှုတို့ကိုလည်းကောင်း၊ အဝိက္ခိယ အလွတ်တကူ ဂရုပြု၍ အောက်မေ့ဆင်ခြင်ကြကုန်ရ၏။ ဤတည်းဟူသော ဘဂဝါ ဘုန်းတော်ခြောက်ပါး သခင် သဖျိုးမြတ်စွာဘုရားက အဝေါ်စာ ကရုဏာ စေတနာ မေတ္တာအားဖြင့် ကောင်းစွာ မသွေ မိန့်ကြားတော်မူခဲ့ပါပေသတည်း။ ဢဝႆႉလူဝ်ႇဢၼ်ၼႃႇ မသီႇလႄႈၸႃႉဝူႇတီႈ တၵႃႇမုသႃႇ ၶျူးမူႇသႃႇလဵၼ်ႈၼႃႇၼေႃႈ။ မႄႈၼၶျပုတ်ႉဢူဝ်းဢႃႇ ၼမႃးဝႃႈၶျပုတ်ႉဢႃႇ မႄႈၼမႃးဝႃႈၶျတိတ်ႉပႃႉ မႄႈၼမႃးလၵီႈလဢွႃႇ မႄႈမႄႈဢႃႇ ၶျၼီႇမႆႈၼေႃႈလေႃႈ ၼပႃးဢွင်ႇၼေႃႈ ၵႆႉၽႃႇလႃႇ တၵႃႇမုသႃႇ ၼႂ်းဢၵွင်ႇလေႃႈ ၼၶျူးမူႇလဵၼ်ႈၽႂ်ဢၵွင်ႇၸႃႉဝူႇတီႈ လိုဝဲဒၣ်မူဒိၣ် ဂဲၤဂိဝဲ ကၠၢ်နီၤမး တဂၤမုၢ်စၢ်နီၤ သုးဖီသးဖီ သုးမီၤသးမီၤ မၤဘိးမၤဘၣ်နီၤဒုး အောင်မြင်ထမြောက်စ့ၢ်လီၤ တဂၤမုၢ်စၢ်တၢ်မုၢ်စၢ်နီၤ ကၠီမူဒါ ကိးကၠိနီၤအိၣ် နသံကျိယိမ့ၢ် ခေါင်ဆူမီကျိ ကၠၢ်နီၤမ့ၢ်ဧါ ဖုတကူဒူမး တဂၤမုၢ်စၢ်တၢ်မုၢ်စၢ်နီၤ ဖုတကူဒူမး ဖုတကူဒူဝဲဒူဝဲနီၤဒုး လူ တောင်ကြီး သၢ ကဲလီၤအောင်ချဆၢ ဆၢသဲ ဆကိဆသူသဲ လဲၤလဲၤယၤ နီၤဒုး လၢလူအမံၤလၢလီၤ အလီၤခဲလၢလီၤ လၢဆခိဆလ့ၣ်နီၤဒုး လီၤပူၤလီၤပှဲၤနီၤ ထောင်လူ ဆွံဒံကိ ဆွံဒံကိ လၢဖုတကူဒူမး ဖုတကူဒူမး ဘၣ်လီၤကဲစ့ၢ်နီၤ ဆွံဒံကိ ဖဲယၤအံၤ လူဝဲဒၣ် ယကနဲၣ်ယပုၢ် ယဆဘိနံၣ်ဘိ လဲၤလဲၤယၤယိ ယစူၢ်တၢ်ကိးသံၣ် ဃုလီၤကျံ ဆဘိနံၣ်ဘိ ဃုကိးကၠိနီၤအိၣ် အခါနီၤ ဆွံဒံကိ တကူကံဒဲး ကဲကျိအံၤ လူဝဲ ယဆယူၣ်လၢယူၣ်ယိ ယဆပုၢ်နံၣ်ပုၢ်ယိ ဃုလီၤဘၣ်လၢနီၤထံနီၤအိၣ် ဝဲဘၣ်ကဲအီကဲ ဆံးတုၤကၠၢ်နီၤ တဂၤမုၢ်စၢ်တၢ်မုၢ်စၢ်နီၤ မ့ၢ်ဖုတကူဒူဝဲလၢဒူဝဲသ့ၣ်ယၤ အဝဲယူၤအလီၤခဲသံ လဲၤယၤသံယီၤဒၣ် ဆဘိသံယီၤဒၣ် ဆအီဝံလီၤကျံ ဖုလဲၤဘၣ်ယူၣ်မုာ်လူဝဲဒၣ် မ့ၢ်ဆွံဒံကိ ဖုတကူဒူပာ် တစးနီၤဟီလူဝဲဒၣ် ယဆိကမိၣ်လဲၤယၤယိ လဲၤဝါလၢမိၢ်ယိ ယလူဟီၣ်ဒၣ် ဆယူၣ်လူမံၤယါလၢယူၣ် အလီၤခဲလၢယူၣ် ကန့ၣ်ယယူၣ်ကဲလၢဆခိဆလ့ၣ်လဲၤယၤစးလၢကဲထီ ယအီကဲထီ နီၤအီကဲထီဒၣ် ယယူၣ်ကဲဃုယိ ဃုအဘၣ်လၢနီၤထံ ကၠၢ်နီၤမ့ၢ်ဧါ တဂၤမုၢ်စၢ်တၢ်မုၢ်စၢ်နီၤ ဘၣ်ကဲသံယီၤထီ အီကဲဆံးတုၤသံယီၤထီ ယူၣ်အလီၤခဲသံ ဆဘိသံဒါနီဘိလၢ ဃုမ့ၢ်ဝဲနီၤ ဘၣ်ယူၣ်သံအီၣ်နီၤကလၢလီၤမၢ်မ့ၢ် တဂၤမုၢ်စၢ်တၢ်မုၢ်စၢ်နီၤ အဝဲနီၤဒုးယိ ခေါင်ဆူမီကျိနီၤဒုး နသံယူၣ်ကနီၤ ယူၣ်အလီၤခဲစ့ၢ်အီၤ တၢ်မုၢ်စၢ်တၢ်မုၢ်စၢ်နီၤ ကံကရၢ်ဘိးဘၣ်ကီဖဲလီၤမၢ်လိၤသးဘၣ်လီၤကၠိလံ မ့ၢ်တဂၤမုၢ်စၢ်တၢ်မုၢ်စၢ်နီၤ နီၢ်ကဖိအဖၣ်ဆနီၤ တဂၤမုၢ်စၢ်တဂၤဖုစၢ်ဒ့ကိးဂၤကိးဂၤဒဲး သုးပံသးပံလၢခံ ဆိကမိၣ်လၢဆပယူၣ် ဆိကမိၣ်လၢဆဘိ ဘံသူလၢဆူလၢကၠါခန့ၢ်အမဟူနီၤဒုး န့ၢ်ဘၣ်ကါဒဲး ဒိလီၤဒွဲ နသဲ နသဲ န့ၣ်နီၤလဲၣ် တဂၤမုၢ်စၢ်တၢ်မုၢ်စၢ်နီၤ အနီၤ မဆူဖးနသံ လင်္ကာနီၤပီၣ် ဆူဖးပျၢ်ကိးဂၤဒဲး သာသနာ့ဂီၤ မကျိုးစုမ အောင်ကိုလနီ ပလၢပာ်ကါ စမအိၣ်နီ ပဘဘၣ်မၤ ဖိတိနီ မထိဝေထိဆါ ဖျါသးဂီၤ မကျိုးစုမ အောင်ကိုလနီ ပလၢပာ်ကါ စမအိၣ်နီ ပဘဘၣ်မၤ ဖိတိနီ မထိဝေထိဆါ စူးသးဂီၤ မကျိုးစုမ အောင်ကိုလနီ ပလၢပာ်ကါ စမအိၣ်နီ ပဘဘၣ်မၤ ဖိတိနီ မထိဝေထိဆါ စဃံလၤဂီၤ မကျိုးစုမ အောင်ကိုလနီ ပလၢပာ်ကါ စမအိၣ်နီ ပဘဘၣ်မၤ ဖိတိနီ မထိဝေထိဆါ နါသ့ၣ်လီၤယၤ တဂၤမုၢ်စၢ်တၢ်မုၢ်စၢ်နီၤ အလီၤခဲတီ ကဆူနဝါထိတယၤသံမွဲဂ့ၤ ဝိနည်း သုဂိတ တုဂိတ သတ္တဝါသံမွဲဂ့ၤ အိၣ်ဆိးအိၣ်ချ့အိၣ်မီၣ်အံၤ လၢသုးသးဆူဘီ သုးသးဆပယူၣ်ဒီးပၢၢ်လၢဝဲနီၤ အလီၤခဲတီ မဆူဖးနသံ အန္တရာယ်ကင်းနီၤ ပီၣ်နီၤအိၣ် မဟူနီၣ် နၸုံယႃႉ ယၸုံယႃႉ ထိၣ်တယၢၼ်ၼေႃႈ ပီႈၼေႃႈသူၼေႃႈသေလီၤ။ တဂၤမုၢ်သၣ် တဂၤမုၢ်သၣ်နီၣ်။ Dukkhappattassa niddukkhā, bhayappattassa nibbhayā, sokappattassa nissokā hontu sabbepi pāṇino. ဒုက္ခပတ္တာ ခွဲးဖုသုးသား ခုအိုခုဖ ခုဖဘီ မ့ၢ်အိၣ်လက ခုတတီ အစူၢ်အတၢ် ထွန်းဘဝေလၢစစောင်းနာ သးပံၤပံၤဂီၢ် ခုခုကျီ ဃ့ၢ်ဂီၢ်မၤဒီး မၤစမံးနံၤစဲးထံဝီ စၢမွဲအိၣ်ထွန်းလီၤစိတ်ဘျီ ပၢ်နံၤနီၣ် စၢ်ရှါသ့ၣ်ထွန်းသးရှောင်နာ လၢဖိဒဲးရဲၣ်လီၤယွၤ ခဂၤလၢလီၤလက သီကမျၢၢ်ကိးဒံကိးဂၤ နံၤဒိကစၢ် ဝရစိတ်ဖုံဖး လူလၢစိတ်ပျၢ် ဘၣ်ဒိဘ့ၣ်နီၣ် အောင်လီၤပျၢ် ထွန်းဘဝေစစောင်းစနာ လၢအိၣ်နီၣ် မိတ်ဖုံပျ့ၤချါ ဃုဒု သိခွံသးယီၤ သမောဃုဃီ မွဲလါဝ့စၢ် ကိးဘျီလီၤ။ ဘယပတ္တာ ဃံဖီနၢ်မျူသးဖျိယဲၢ် ကၢ်မ့ၢ်လူလဖီလီၤဒဲး လီၤဂသးမဲာ်ဂသးဖျဲး ထွန်းဘဝေဒၣ်အိၣ်အစဲး သးပံၤပံၤ ဂီၢ်ခုခုကျီ ဃ့ၢ်ဂီၢ်မၤဒီး မၤစမံးနံၤစဲးထံဝီ စၢမွဲအိၣ်ထွန်းလီၤစိတ်ဘျီ ပၢ်နံၤနီၣ် စၢ်ရှါသ့ၣ်ထွန်းသးရှောင်နာ လၢဖိဒဲးရဲၣ်လီၤယွၤ ခဂၤလၢလီၤလက သီကမျၢၢ်ကိးဒံကိးဂၤ နံၤဘယစၢ် မုၢ်မ့ၢ်စံးစီဖီသရၣ် ဘၣ်လီၤဒီးနီၣ်စောင်းထံကျါ ဒ်ဃဲတၢ်ကွဲးထွန်းလီၤချါ စၢသးမဲာ်ဝံဝဲသနာ လၢအိၣ်နီၣ်မိတ်ဖုံပျ့ၤချါ ဃုဒု သိခွံသးယီၤ သမောဃုဃီ မွဲလါဝ့စၢ် ကိးဘျီလီၤ။ သောကပတ္တာ ကိးဒံဂၤ ဝီသုးသား ခုဝီမ့ၢ်လၢန့ၢ်အီၤ လၢဝံဒီး ထွန်းဘဝေဒၣ်စကတီၢ် သးပံၤပံၤဂီၢ် ခုခုကျီ ဃ့ၢ်ဂီၢ်မၤဒီး မၤစမံးနံၤစဲးထံဝီ စၢမွဲအိၣ်ထွန်းလီၤစိတ်ဘျီ ပၢ်နံၤနီၣ် စၢ်ရှါသ့ၣ်ထွန်းသးရှောင်နာ လၢဖိဒဲးရဲၣ်လီၤယွၤ ခဂၤလၢလီၤလက သီကမျၢၢ်ကိးဒံကိးဂၤ နံၤဒိကစၢ် စအိၣ်မၤဒီးလံာ်ဘၣ်ဝါဖျီ ဘ့ကလၢခွဲးကိးအဘျီ စဲးခိကတီၢ်သးဝဲဝီ ဖိပျ့ၤခွဲးဝ့ၢ်လီၤစိတ်ဘျီ ဃုဒု မ့ၢ်တၢ်ထံပျ့ၤအီၤနီၣ်သွံၣ်သွံၣ် မုၢ်မုၢ်ခွါခွါကိးဂၤဒဲး ဘီယိလၢစဲးလီၤချါလီၤ။ ဘၣ်ယီၤ ကီၢ်အိၣ်သံးဖှဲးသ့ၣ်ယါ။